ອົາສາຍຟ້າແລບເຂົ້າໄປແລ້ວເດ້ ໝຸ່ນປຸ້ຍໆເດ້. ທະຫານຣັດເຊຍດຽວນີ້ນະ ຟັງດີໆ ຢ້ານແມ່ນແກວແມ່ນບໍ່? ອາດຊິແມ່ນ. ຄົນລາວມັນຈະບໍ່ໜາປານນີ້ ບໍ່ຮຶກປານນີ້ດອກ. ທະຫານຣັດເຊຍນັ້ນນະ ໃນຕອນນີ້ນະ ໄປຊ່ອຍແດ່ເດີ ວົງສະຫວັນເດີ ໄປຊ່ອຍເຂົາແດ່ ເຂົາຕາຍອຶດເຂົ້າ ຕາຍຢາກນ້ຳ. ທະຫານຢູເຄຣນຕີຕັດຫຼັງ ເຂົ້າມາແລ້ວລີ້ຢູ່ໃນເຮືອນຮ້າງ ເຂົາຈັບໄດ້ເປັນໝູ່ເປັນໝູ່ ມັນບໍ່ມີເຂົ້າກິນ ນົບມືຈໍກໍ ທະຫານຣັດເຊຍນົບ ມັນນົບໄດ້ຈັ່ງໃດ? ມັນນົບໄດ້ຈັ່ງໃດ? ທະຫານຢູເຄຣນຈັບໄດ້ ຈັບທະຫານຣັດເຊຍ ໝຸ່ນໝອງໝົດ ນ້ຳບໍ່ໄດ້ອາບເປັນເດືອນເປັນມື້. ພີ່ນ້ອງຄິດເບິ່ງ ລະດູໜາວນ້ຳບໍ່ໄດ້ອາບ ໜາວກໍໜາວ ຄວາມໜາວນີ້ໜາວທີ່ສຸດ ແລະ ບໍ່ມີບ່ອນຊົນ ບໍ່ມີບ່ອນດັງໄຟ ດັງໄຟກໍບໍ່ໄດ້ ອາຫານການກິນກໍບໍ່ໄດ້ກິນ ຊິຕາຍແລ້ວ ທະຫານຣັດເຊຍນັ້ນນະ. ແນວຫຼັງ ເອົາແນວຫຼັງເຂົ້າມາ ຢູເຄຣນພັດຖະຫຼົ່ມ ເອົາໄຮມາ ເອົາອາຕາແກມຍິງ ລົດຖັງ 90 ຄັນ ແຕກກະເຈິດກະເຈິງ ໝໍ້ເຂົ້າໝໍ້ແກງກໍບໍ່ໄດ້ຕົ້ມໄດ້ແກງ ກຳລັງຊິກິນເຂົ້າກໍບໍ່ໄດ້ກິນ ຕາຍອຶດຕາຍຫິວ ຍອມຈຳນົນໃຫ້ຈັບ. ບາງຄົນກໍສັກໄມ້ກ້ອນເທົ້າ ຂາຫັກແລ້ວ ເອົາຜ້າພັນແຜຕົວເອງໄວ້ ຍ່າງກະເຢິກກະເຢິກ ປືນກະຖິ້ມ ຂໍຈຳນົນ ຂໍມີຊີວິດຕໍ່. ສະພາບຂອງທະຫານຣັດເຊຍເປັນແບບນີ້ນະ ພວກເຈົ້າຄິດວ່າເປັນຫຍັງ? ເປັນຫຍັງໂດນັລ ທຣຳ ລາວຈັ່ງຢາກຢຸດສົງຄາມ? ລາວຢ້ານບັກປູຕິນຕາຍ ລາວຢ້ານລາວເສຍຜົນປະໂຫຍດ ເພາະລາວເຊັນກັບບັກປູຕິນໄປແລ້ວ. ແມ່ນແລ້ວ ທະຫານຂອງໂລກກຸ້ງ ບໍ່ເຊື່ອເບິ່ງເອົາ. ເຂົາໂງ່ເອງແມ່ນບໍ່ລະ? ໄປເບິ່ງຊິ ດູຄວາມເປັນຈິງຊິພີ່ນ້ອງ. ຂ້າພະເຈົ້າໄປຕິດຕາມຂ່າວທຸກຊ່ອງເລີຍນະ ທັງວັນທັງຄືນ ລາງເທື່ອທ່ຽງຄືນກໍຍັງເບິ່ງຢູ່ ເບິ່ງໄປຈົນຮອດແຈ້ງກໍມີ ຕອນຊິແຈ້ງກໍເບິ່ງອີກ. ເຫັນບໍ່ລະ? ນອນແຕ່ຫົວຄ່ຳເພື່ອລຸກຂຶ້ນມາເບິ່ງຂ່າວ. ສັງຄົມສູມາລາວແດ່ເດີ ພວກກູຈັ່ງຊິໄດ້ໜ້າທີ່ໄວແດ່. ໂອ້ຍ ເອົ້າ ມັນກວນຫຼາຍກັນເນາະ ບລັອກໄປຊະ. ກວນຫຼາຍບໍ່ຕ້ອງໃຫ້ຂຽນດອກເນາະ. ເອົາ ຢາກນັ່ງເບິ່ງກໍນັ່ງເບິ່ງເດີ. ຄົນປະເພດນີ້ບໍ່ສົມຄວນເອົາໄວ້ດອກເດີ. ໄປຊອກສື່ຊອກຮູບພາບມັນມາ ອອກມາແດ່ເດີ ລຸງຊິເປີດເຜີຍມັນນະ. ອັນນີ້ນາມສະກຸນແທ້ ຊື່ແທ້ລະຂອງມັນນະ ວົງສະຫວັນ ແສງຄຳຍົງນະ ມັນບໍ່ຮູ້ຈັກດອກ. ດຽວລຸງຊິໄປຊອກມາ. ແລ້ວໃຫ້ຄິດເບິ່ງພີ່ນ້ອງ ທະຫານຣັດເຊຍອຶດຢາກ ຂົນອາຫານການກິນມາ. ບໍ່ມີໃນເຟສບຸກບໍ? ຂົນອາຫານການກິນມາພີ່ນ້ອງ ຢູເຄຣນກໍທຳລາຍຖິ້ມເບິດ. ເຫັນບໍ່ລະ? ສະບາຍດີນອນຈອນ. ດັ່ງນັ້ນ ຣັດເຊຍນີ້ຢູ່ໃນຂັ້ນອັດຕະຄັດ. ອາດຈະເປັນພາສາລາວກໍໄດ້ເດີ ໃນເຟສບຸກນັ້ນ. ຣັດເຊຍອາດຈະອັດຕະຄັດທີ່ສຸດໃນເວລານີ້. ເປັນຫຍັງ? ອາຫານການກິນ ອາວຸດ ຢູເຄຣນຈັດການທາງຫຼັງເບິດ ໃຊ້ມືຍາວໄປ ອັດຕະແກມ. ເຮົາຖ້າຟັງທ່າທີຂອງທຣຳ ຫຼັງຈາກການເຈລະຈາກັນຢູ່ເຈແນວ ເຈລະຈາກັນຢູ່ UN ຕອນນີ້ ລະຫວ່າງທີມຂອງອາເມລິກາ ແລະ ທີມເຊເລນສະກີພົບກັນ. ສ່ວນຢູໂຣບນັ້ນໜູນເຊເລນສະກີຢູ່ແລ້ວ. ໃຫ້ເບິ່ງເອົາ. ຂ້າພະເຈົ້າວ່າ ຣັດເຊຍນີ້ມັນເສຍຫາຍໜັກຕອນນີ້, ເງິນກໍບໍ່ມີ, ຄຳໃນທະນາຄານກໍຫາຍໄປ 100 ໂຕນພຸ້ນ, ເປັນຫຼາຍຮ້ອຍໂຕນຄຳຫາຍໄປ. ບັກປູຕິນຕາຍແນ່ໆ ຄັນປະຊາຊົນຮູ້ນັ້ນນະ, ຕາຍແນ່ໆ ພີ່ນ້ອງ. ເປັນເລື່ອງທີ່ຣັດເຊຍຈິບຫາຍວາຍວອດແລ້ວ. ຈີນຢູ່ທາງຍຶດເຂົ້າໄປ ແຖວກາຊັກສະຕານ, ອຸເບກິສະຕານ, ຈີນແຊກແຊງໃຫ້ເງິນງ່າຍໆ ຢືມເຂົ້າໄປ, ສ້າງລົດໄຟເຂົ້າໄປ, ສ້າງທາງເຂົ້າໄປ. ຈີນນີ້ປະທຸມເງິນໄປ, ແຜ່ເງິນໄປແບບເມືອງລາວນີ້ແຫຼະ, ແບບນີ້ແຫຼະ. ຫວັງກິນໄລຍະຍາວ. ນີ້ຄືການກະທຳຂອງຈີນ. ເຫັນຂ່າວໃນໄທ ປູຕິນຊິຈັດບານໂລກ ກະຈັດໄປໂລດ, ຈັດໄປໂລດ, ແມ່ນບໍ່ລະ? ຈັດໄປໂລດ. ໂລກນີ້ນະ ມັນໄປບໍ່ລອດແລ້ວ, ໄປບໍ່ລອດພີ່ນ້ອງ. ຂ້າພະເຈົ້າ ມັນຊິໄປຂາຍນ້ຳມັນ, ມັນຊິເຮັດຫຍັງກໍເຮັດໂລດ, ເພາະວ່າຕໍ່ໄປມັນຕາຍ. ຂ້າພະເຈົ້າວ່າປູຕິນນີ້ຕາຍ. ຄົນຣັດເຊຍຊິຂ້າເອງ. ເຂົາແຄ້ນໜັກ, ເຂົາເຈັບໜັກ, ເຂົາກຳລັງມີຊີວິດຊີວາ, ໄດ້ກຳລັງຊີມລົດປະຊາທິປະໄຕ. ເປັນຫຍັງມັນຈະເອົາໃຈປະເທດໄທ? ຖາມວ່າເປັນຫຍັງຣັດເຊຍຈຶ່ງເອົາໃຈປະເທດໄທ? ເພາະວ່າມັນໄດ້ຊື້ເຂົ້າຊື້ນ້ຳຈາກປະເທດໄທ, ມັນໄດ້ອາຫານການກິນຈາກປະເທດໄທ. ມັນຫວັງວ່າຊິໃຊ້ໄທນີ້ເປັນປາກກະບອກສຽງ. ມັນພະຍາຍາມສວຍໃຊ້, ມັນກໍເລີຍຍົກຍໍປໍປັ້ນປະເທດໄທ ເພື່ອໃຫ້ຕໍ່ຕ້ານກັບອາເມລິກາ. ອັນນີ້ເປັນແຜນການບັກປູຕິນ, ແຕ່ວ່າອາເມລິກາເຂົາບໍ່ສົນດອກ. ຊິແມ່ນອີຕາທຳ ຫຼືຕາໄບເດັນ, ແຜນການເອເຊຍປາຊີຟິກມາແນ່ນອນ. ມັນມາກັບຍີ່ປຸ່ນແນ່ນອນ ອັນນີ້ນະ. ທຳຊິຢູ່ ຫຼືທຳຊິໄປ ກໍບໍ່ໄດ້ມີບັນຫາຫຍັງ. ເປັນການເມືອງເອເຊຍປາຊີຟິກ, ກ່ອນທຳມາ ເຂົາກໍມີແບບນີ້ຢູ່ແລ້ວ. ສະບາຍດີລິດ. ນະ ໃຫ້ພີ່ນ້ອງຄິດເບິ່ງ, ແມ່ນລຸງ, ໄທກັບໄປ ຕ້ອງມາຫາຍໃຈມັນ, ຕໍ່ລົມຫາຍໃຈໃຫ້ມັນເທົ່ານັ້ນ, ບໍ່ມີຫຍັງ. ເພາະອັນນັ້ນ ລັດຖະມົນຕີການຄ້າຂອງໄທໃໝ່ໆນີ້ນະ ເປັນຜູ້ຍິງ ອັນມາດາມຈີບໍ ອີ່ຫຍັງນີ້, ເຂົາກໍຊ່າລືກັນວ່າເປັນຄົນເກັ່ງ ເປັນຄົນນັ້ນຄົນນີ້. ຂ້າພະເຈົ້າກໍເບິ່ງຢູ່ເດີ, ບໍ່ແມ່ນບໍ່ເບິ່ງເດີ, ເບິ່ງຢູ່ ວ່າກຳລັງຊິເດີນໄປທາງໃດ, ເຮົາເບິ່ງຢູ່ເດີ. ພຽງແຕ່ຕໍ່ລົມຫາຍໃຈໃຫ້ມັນຊື່ໆນີ້ແຫຼະ. ໄມ່ມີອະໄລ ໄມ່ມີອະໄລໃນກໍໄຜ່ນະ. ລຸງເບິ່ງເບິດ ວ່າກຳລັງເປັນແບບໃດແບບໃດ ລຸງກໍເບິ່ງ. ແຕ່ໂລກນີ້ເຂົາບໍ່ໄດ້ໄປແນວນັ້ນ, ເຂົາບໍ່ໄດ້ໄປແບບນັ້ນ ໂລກນີ້ນະ. ສິ່ງທີ່ລຸງກັງວົນທີ່ສຸດ ຢ້ານສົງຄາມເກີດ ໄທກັບຂະເໝນເກີດ. ຖ້າສົງຄາມໃຫຍ່ໄທກັບຂະເໝນເກີດ, ເສດຖະກິດຂອງໄທກໍຍ່ຳແຍ່ແນ່ນອນໂລດ. ອັນນີ້ນະ ມັນເປັນເລື່ອງເຮົາຢ້ານເທົ່ານີ້ຊື່ໆ. ຄັນມັນແກ້ໄຂກັນໄດ້ ລະຫວ່າງໄທກັບຂະເໝນແກ້ກັນໄດ້, ຄົນໄທກໍຈະບໍ່ໄດ້ລົ້ມບໍ່ໄດ້ຕາຍ. ສະບາຍດີໄຊຍະ ສະບາຍດີ. ເຮົາຢ້ານລູກຫຼານເຮົາລົ້ມຕາຍ. ຣັດເຊຍບໍ່ມີນ້ຳຢາແລ້ວ ເຫຼືອແຕ່ຈີນເດີລຸງ. ແມ່ນ ຈີນເຂົາເຈລະຈາທາງລັບກັບອາເມລິກາດຽວນີ້. ເຮົາຮູ້ຢູ່. ດັ່ງນັ້ນເຮົາຢ້ານເທົ່ານີ້ແຫຼະ, ຢ້ານຕັ້ງແຕ່ວ່າສົງຄາມຂະເໝນກັບໄທນີ້ຕີກັນ ແລ້ວລູກຫຼານເຮົາຕາຍເປັນຫຼາຍຮ້ອຍຫຼາຍພັນນັ້ນ ເຮົາບໍ່ຢາກເຫັນ. ເຮົາບໍ່ຢາກເຫັນປະຊາຊົນປົບຈາກທົ່ງໄຮ່ທົ່ງນາເຂົາ. ເຮົາບໍ່ຢາກເຫັນສົງຄາມນະ ເພາະເຮົາເຄີຍເຈີສົງຄາມມາແລ້ວ. ອັນນີ້ເປັນຄວາມຫ່ວງ ຄວາມໃຍ ຄວາມກັງວົນຂອງເຮົາ ອັນນີ້ນະ. ຂາຍເປົ້າ 2 ເດືອນ ໄດ້ຂາຍທົ່ວໂລກ ງຶດຫຼາຍ ເຈລະຈາປຸບຂາຍໄດ້ປັບ ສັນຍາ ສັນຍາກ່ອນເລີຍ. ແມ່ນ. ໄດ້ຍິນຈັ່ງຊັ້ນແຫຼະ ແຕ່ວ່າມັນຈະດີໄລຍະຍາວ ຫຼື ໄລຍະສັ້ນ ເຮົາບໍ່ຮູ້ແບບນີ້ນະ. ມັນຈະມີອິມແພັກຕົວໃດ ເຮົາບໍ່ຮູ້ ຕ້ອງເບິ່ງຕໍ່ໄປ. ທີ່ໄທອອກມາຂາຍແບບນີ້ນະ ໄປຫາຈີນ ໄປຫາຣັດເຊຍ ໄປຫາໝົດຫັ້ນນະ ແລະ ຕໍ່ໄປມັນຊິມີຜົນກະທົບຫຍັງ ມັນຊິມີດີຫຍັງ ເຮົາກໍເບິ່ງຕໍ່ໄປ. ເພາະເລື່ອງປາກທ້ອງນີ້ເຮົາກໍເຂົ້າໃຈຢູ່ ແມ່ນບໍ່ລະ? ບອກໃຫ້ເຂົ້າໃຈ ທັງຈີນ ແລະ ຣັດເຊຍ ຖິ້ມລຸງປູ ລຸງສີ ເຂົາໄມ່ໃສ່ເຈົ້າຂອງປະເທດຄົນດຽວ ນັກທຸລະກິດເອກະເທດທີ່ເປັນຈີນຂາວ ຣັດເຊຍຂາວ ເຂົາລົງທຶນທີ່ໄທມາເປັນ 20 ປີ 30 ປີແລ້ວ ແລະ ຫຼາຍຄົນກໍໄມ່ກ່ຽວກັບປູຕິນ ຫຼື ສີ. ເຂົ້າໃຈ ອັນນີ້ລຸງກໍເຂົ້າໃຈ ບໍ່ແມ່ນບໍ່ເຂົ້າໃຈໃດ໋. ເຂົ້າໃຈເດີ ຕາຕາລາ ລຸງເຂົ້າໃຈ ເພາະລຸງເປັນຄົນມັກການຄ້າເສລີ. ແຕ່ຕອນນີ້ມັນມີແຊງຊັນ ມັນມີເງື່ອນໄຂເລື່ອງໂລກ ເຂົາລົງມະຕິກັນ ເຮົາຢ້ານມັນມີອິມແພັກຕົວນັ້ນ ທີ່ລຸງເວົ້ານະ. ເລື່ອງຄ້ານີ້ນະ ລຸງບໍ່ໄດ້ກຽດຫ້າມວ່າເຈົ້າຊິຄ້າກັບໃຜກໍຄ້າ ແຕ່ຢ່າໄປເຂົ້າຂ້າງທາງການເມືອງ ແຄ່ນັ້ນ ຈົບ. ນັ້ນແຫຼະ ແລະ ເລື່ອງສົງຄາມນີ້ລຸງໄມ່ພ້ອມ ໄມ່ສະໜັບສະໜູນຈິງໆແຫຼະ ສົງຄາມລະຫວ່າງໄທກັບຂະເໝນນີ້ ແນວໃດກໍເປັນພີ່ເປັນນ້ອງກັນຢູ່ແລ້ວ ເຈົ້າ ເອົ້າ ຄົນສຸລິນກໍເປັນຄົນຂະເໝນສຸລິນ ເວົ້າພາສາຂະເໝນ ເອົ້າ ຄົນຕາມຊາຍແດນກໍເວົ້າພາສາຂະເໝນ ແລ້ວຈະໄປຂ້າກັນ ເກີດສົງຄາມກັນ ລຸງກໍບໍ່ຢາກໃຫ້ເກີດ ລຸງຢາກໃຫ້ຫາທາງອອກໃໝ່. ແຕ່ຂ່າວມັນເໝົາເອົາ ບອກປະເທດເໝົາເອົາໄປເລີຍ ເປັນຣັດເຊຍ ເປັນຈີນໄປ ເຂົາແຍກໄມ່ໄດ້ດອກນະ ການເມືອງນີ້ນະ ເຂົາແຍກໄມ່ໄດ້ ເພາະການເມືອງຕ່າງປະເທດເຈົ້າ ເຂົາແຍກບໍ່ໄດ້ດອກ ເຂົາກໍເໝົານັ້ນແຫຼະ. ມັນຂຶ້ນກັບການກະທຳນັ້ນແຫຼະເດີ. ພາບມັນບອກ, ຂ່າວມັນບອກ, ຄົນມັນເຫັນ. ຊິເວົ້າແນວໃດເຂົາກໍຮູ້ເນາະ. ຖາມວ່າເຈົ້າໄດ້ເບລມຣັດເຊຍບໍ່? ເຈົ້າບໍ່ໄດ້ເບລມຣັດເຊຍ. ເຈົ້າເປັນປະເທດທີ່ເອກະລາດ, ເປັນປະເທດທີ່ປະຊາທິປະໄຕ. ຖ້າເຈົ້າເບລມຣັດເຊຍນັ້ນນະ, ເຂົາບໍ່ວ່າ. ເຂົາບໍ່ວ່າໃດ. ຖ້າເຈົ້າບໍ່ໄດ້ເບລມຣັດເຊຍ, ຄົນໄປຍຶດປະເທດໝູ່ນະ ຍັງຖືກ ບໍ່ມີໃຜວ່ານັ້ນນະ, ເປັນໄປບໍ່ໄດ້. ຖ້າຊັ້ນກະ ຜູ້ໃດໃຫຍ່ກໍໄປຍຶດເອົາປະເທດໝູ່ເບິດແຫຼະ, ໄປຂົ່ມເຫງໝູ່ເບິດແຫຼະ, ຄັນຜູ້ໃດໃຫຍ່ນະ. ກະທຳໃຫ້ປະເທດໄທເສຍກະຍ້ອນຫຍັງ? ຍ້ອນທັອບນິວເຈົ້າຫັ້ນເດ້, TTN ເຈົ້າຫັ້ນເດ້, ເວົ້າເອງ. ເປັນສັດຕູກັບທັງໂລກ. ຂ່າວໄງລຸງ, ມັນຕ້ອງພິຈາລະນາ, ນີ້ກໍເພິ່ງຂາຍໃຫ້ເມກາກັບແຄນາດາ. ເຮົາໄມ່ໄດ້ວ່ານະ, ແຕ່ທ່າທີການເມືອງເປັນອີກເລື່ອງໜຶ່ງນະ, ເຮົາໄມ່ໄດ້ວ່ານະ. ຖ້າຄົນທີ່ເປັນປະຊາທິປະໄຕນີ້ ຖ້າໃຫ້ເຂົາໄປພູດຮູດຽວກັບທີ່ຄົນກະທຳນະ ໄມ່ໄດ້ດອກນະ. ຂໍໂທດນະ, ອັນນີ້ເລື່ອງເສລີພາບນະຄັບ. ຖ້າຄຸນມີເຫດຜົນກໍຕ້ອງຕອບໂຕ້ອອກມາ, ເປີດເຜີຍອອກມາວ່າດີອະໄລ, ໄມ່ດີອະໄລ, ລະເມີດໄໝ, ໄມ່ລະເມີດໄໝ. ລັດຖະບານກ່ອນກໍສົ່ງຊາວຮຸຍເກີໄປໃຫ້ຈີນ. ນີ້ ລັດຖະບານນີ້ຈະທຳອະໄລ, ຄົນກໍຕ້ອງດູຕໍ່ໄປ. ແມ່ນບໍ່ລະ? ອັນນີ້ຂຶ້ນກັບການກະທຳນະຄັບ. ຈະໃຫ້ເຂົາໄປໂຄສະນາໃຫ້ເຈົ້າກໍບໍ່ໄດ້. ເຂົາກໍຄິດຕ່າງເຈົ້າເດ້. ເຂົາຄິດຕ່າງເຈົ້າເດ້. ຜົມເຂົ້າໃຈວ່າລຸງໄມ່ໄດ້ວ່າ ແຕ່ອະທິບາຍຂ່າວ